ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ በኪት አውካድ ዒድ አልአድሓ አልሙባረክ ዲብ እተምኔ እግል ዮም ምሴት 27 ማዮ ሰነት 2026 ዱሉይ ለሀለ አክባር ልቀርብ እግልኩም አድም አብሐሪሽ አና። ከሰልፍ አርእስ አክባር። ሜርሐት የመን፣ ኡዝቤክስታን ወኒከራግዋ እብ መናሰበት ዒድ ሕርየትና ልእኮታት ሰናይ ነድአው። ዒድ አልአድሓ አልሙባረክ ዮም እብ ሕሽመት ዛይደት ተዐየደ። ዲብ ዐሰብ እብ ሸክል መህረጃን ገብእ ለአስመነ በራምጅ ሕርየት ተመ። ምን አክባር ካርጅ፣ ሩስያ ውላድ ካርጅ ላቶም ምን መዲነት ኬቭ እግል ልፍገሮ ተትፋቅድ። አሜሪካ ዲብ አንፋር ሕልፍ ኔቶ ላተን ድወል ኦሮባ ትወድዩ ለጸንሐት ዶር ዐስከርየት እግል ተአንቅሱ ክምሰል ቀድር ሐበረት። ህንድ ወሱክ ንዛም ሚሳይል S-400 ምን ሩስያ እግል ትትዛቤ ትትፋሀም ክምሰል ህሌት ሐበረት። ምን አርእስ አክባር ዲብ ተፋሲሉ። ርኢስ ምጅልስ ረአሰት ሜርሒት የመን ዶክቶር ረሻድ መሐመድ አልዑለይሚ፣ ርኢስ ጅምሁርየት ኡዝቤክስታን ሻቭካት ሚርዝዮቬች ወርኢስ ኒኮራጓ ዳንኤል ኦርቴጋ፣ እብ መናሰበት 35ይት ሰነት ዒድ ሕርየት ኤረትርያ ዲብ ሸዐብ ወሕኩመት ኤረትርያ ልእኮታት ሰናይ ነድአው። ለሜርሐት እብ ስሜቶም ክምሰልሁመ እብ ስሜት ሕኩማቶም ወድወሎም ዲበ ለነድአው ልእኮታት ትምኔቶም ሰኔት ዲብ ሸርሖ፣ መንፈዐት ኤረትርያ ወድወሎም ለብእቱ ዕላቃት እግል ልጠውሮ ለቦምቱ መዳሊት አከደው። ርኢስ ዳንኤል ኦርቴጋ እንዴ ወሰከ፣ እላ ምህመት ታሪካይት አምዕል ሕርየት ኤረትርያ፣ ሰጃዐት፣ ኤማን ወበታከት ሸዐብ ኤረትርያ ለትርኤት ወሕሽመት ለልትሀየበ ክምሰልተ ሐቆለ ሐበረ። አተራድ ታሪካይ ዕላቃት ሕውትነት፣ መትሳዳይ ወሕሽመት ሕድ እግል መስለሐት ክልኢቱ ገባይል ምህም ክምሰልቱ ወደሐ። ዒድ አልአድሓ አልሙባረክ ሰነት 1447 ህጅርያ፣ ዮም አርቡዕ 10 ዙልሕጃ በህለት 27 ማዮ ሰነት 2026 ዲብ ኩለ ወጠን እብ ሕሽመት ተዐየደ። ዲብ መዲነት አስመረ እት ሜዳን ሔለል ሰብተምበር ለገአት ሙፍቲ ኤረትርያ መውላና ሼክ ሳልም እብራሂም አልሙክታር ለተአመመ እበ ሰላት ሕበር፣ ወቆላም ሰብ ሰልጠት ሕኩመት ወጀብሀት ዲብ ኤረትርያ ለመርከዞም ሱፈራእ ወብዕዳም ዲብሎማሲይን ክምሰልሁመ እብ አላፍ ለልትዐለቦ ምእምኒን ሐድረወ። ሼክ ሳልም ዒድ አልአድሓ ሕሽሞታት ሰላም ለልትወቀል ዲቡ ክምሰልቱ ረሓብ ክጥበት ክምሰል ቀደመው፣ ክም ወጠን ወሸዐብ ሰላምና ወመንገፎና ደማን እንዴ ረክበያ እንነብር ወነዐይድ ለህሌና፣ ፍሬ ለትደፍዐ ቃሊ እስትሽሃድ ክምሰልቱ እንዴ ሸርሐው፣ ሐምዴ ወሕሽመት እግል ሹሀዳ ኤረትርያ ተምነው። ሙፍቲ ኤረትርያ እንዴ አትለው፣ ለዘት ሰላም ለትትአመር መትደቃብ ሐርብ ለአሰብብ መደራት ለለአፍህም ክምሰልቱ ዲብ ሸርሖ፣ እግል ኩሉ እብ ሰበብ ሐርብ እዴ ለገብአት ዲቡ ገባይል እዲነ ወመንጠቀት ሰላም ወመስኩበት እግል ልርከቦ ደዓሆም ወደው እሎም። ሙፍቲ ኤረትርያ መውላና ሼክ እብራሂም ሳልም አልሙክታር ዲብ ደንጎባ እብ መናሰበት ዒድ አልአድሓ አልሙባረክ እግል ኩሉ ሸዐብ ኤረትርያ እት ቀበት ዐድ ወካርጅ ክምሰልሁመ እግል ፍራስ ቅዋት ድፍዑ አሰናይ እትለ አብጽሐና እንዴ ቤለው ትምኔቶም ሰኔት ሸርሐው። ዲብ ዐሰብ ምስል አምዕል ተሕሪር ለመዲነት ለትጻበጠ እስክ ዮም 26 ማዮ እብ መጆብ መህረጃን ገብእ ለአስመረ በራምጅ 35 ሰነት ዒድ ሕርየት ተመ። ለዲብ ሐረት ራስ ጎምቦ ገብእ ለአስመረ በራምጅ 11 ፈሪቅ ዓዳት ለሻረከ ዲቡ ዕፌ፣ እብ ምዴርያት ለአትቀደመ ዕፌ ንዳቅ አብያት ዓዳት ወመናበረት ክምሰልሁመ ወራታት መአሰሳት ሕኩመት ወናይ ሰብሕታ ለለአትአምር አርካን ለሸምል ዐለ ዲቡ። እምበል እሊመ፣ እግል ቤጽሐት ከደማት ነብረ ወስተይ ለልሀይበ፣ ክምሰልሁመ እጀኒት ለልተልሀው እቡ አላት ለቀድመ ዝያድ 30 መአሰሳት ለመናሰበት ዝያደት ክምሰል ትገምል ዋድያት አስመነያ። ዲብ ካቲማ ለመናሰበት ለአትቀደመ ተቃሪር ለበርናምጅ ለለአደርስ ወለለአትፋግዕ ክምሰልሁመ፣ ዝክርያት ለለሐድስ ወለለሐድግ እግል ልግበእ ህዬ፣ እብ ለትወቀለ ፍክር ክምሰል ከደመ ዲቡ እንደ ሸርሐው፣ እምበል ለዲብ ክል አምዕል እብ ሽቅል ዲብ ሐረት ለእተ ለዐለ 500 ለገብእ ዐደድ አዳም ወምስል ዋልዴኖም ለመጽኦ ጀኒት ዝያድ 21,000 ሸዐብ ክምሰል ዐፈዩ ትሸርሐ። ዲብ ደንጎባ ዲበ መናሰበት ዒድ ሕርየት እተ ገብአ ጅግራታት ፈን ወርያደት ለተዐወተው ክምሰልሁመ ዲብ ገማለትለ ዒድ ዶሮም ለቀደመው ጀዋይዝ ወሸሃዳት ተህየበው። በራምጅ ሕርየት ዮም ዓመት እብ ጽበጡ ምን ገብእ ወገማሉ ምነ ሐልፈት ሰነት ለሐየሰ ክምሰል ዐለ ለቤጽሐት ሸርሐው። 35 ሰነት ዒድ ሕርየት ኤረትርያ እብ ደረጀት አቅሊም ግብለት በሐር ቀያሕ፣ ሰባትነ ደማነትነ እበ ትብል ስቅራት ዲብ ዮም 23 ማዮ ዲብ ሐረት ሚነት ዐሰብ ረስሚ ጋብእ ክምሰል ዐለ ለልትዘከር ቱ። 35 ዒድ ሕርየት ኤረትርያ ዲብ ጅምሁርየት ግብለት አፍሪቃ፣ አይቨሪ ኮስት፣ ሃሪስበርግ ወላንካስተር አሜሪካ ክምሰልሁመ ሞስኮ ሩስያ፣ ሰባትነ ደማነ እበ ትብል ስቅራት እብ ገማለት ተዐየደ። ተፋሲል እሊ ከበር ምን መንሱር ዐስማን ልተላሌ። ዲብ ጅምሁርየት ግብለት አፍሪቅያ፣ መዳይን ጆሃንስበርግ፣ ደርበ ወራስተንበርግ ለነብሮ መዋጥኒን፣ እት ዮም 23 ማዮ ዲብለ ወደዉ ዒድ፣ ምስል ዐዶም፣ ተእሪኮም ወዓዳቶም ለቦም መትጻባጥ እንደ አተረደው ዶሮም ክም ወቅሎ አከደው። ዲብ ሰፋረት ኤረትርያ መስኡል እዳረት ወማልየት አሰይድ ዳዊት ይግዛው፣ ዲብ መዲነት ጆሃንስበርግ ዲብለ ገብአ ዒድ እንደ ሐድራ ዲብለ አስመዐያ ከሊመት፣ ዒድ ዮም ዓመት ስያደትና ወውሕደትና ዝያዳ እንደ ትነየራ፣ ሄራርና እግል ዐማር ወዐቦት መትወቃል ዲበ ወሰከ ዲቡ፣ ተእሪካይ እዋን ልትዓየድ ክም ህለ እንደ ሐበረ አሰናይነ ቤላ። ዲባ መዳይን ብዕድ ህዬ መስኡሊን ጃልያት ልእከት ሕርየት ክም ቀደመው ለበጽሐየነ ከበር አፍሀማ። እሊ በሸብህ ዲብ አቢጃን አይቮሪ ኮስት ለነብር ኤረትርዪን ውሕደቶም ወሰባተቶም ለለአርኤ በርናምጅ እንደ ነዘመው፣ ህያብ ሹሃዳና ላተ ሕርየት እማነቶም ዲብ ፍዕል እንደ ወዐለት፣ እግል ጠወሮታ ዲበ ገብእ ጅህድ ዶሮም ክም ወደ አከደው። እሊ ክእነ ዲብ እንቱ፣ ዲብ መዲነት ሞስኮ ሩስያ እት ዮም 24 ማዮ ዲብለ ገብአ ዒድ፣ ሰፊር ጴጥሮስ ጸጋይ፣ አንፋር ሰፋረት ክምሰልሁመ፣ ዲብለ ደውለት ናይ ውቅል ደረጀት ድሩሶም ታብዖ ለህለው ሸባብ ክም ሻረከው ለበጽሐየነ ከበር አፍሀማ። ሰፊር ጴጥሮስ ዲበ አስመዐያ ከሊመት፣ ተርጀመት ወቀላየት ሕርየት ኤረትርያ ወጀላባ ለትደፈዐ ዐውል ቃሊ እንደ ሸርሐ፣ አጅያል እግል እሊ እብ ዋጅብ እንደ ፈህመው፣ እግል ሕፍዘታ ወእብ ዐማር እግል አግመሎታ እብ ፈዛዐት ውቅል እግል ልሻርኮ አትፋቀደ። እሊ ዲበ ሸብህ ጃልየት ኤረትርዪን ዲብ ሃሪስበርግ ወላካስተር ፐንሲልቨንያ እት ዮም 23 ማዮ 35 ሰነት ዒድ ሕርየት እብ ሕሽመት ዐየደት። ለክም መጃል መትወራራስ ዓዳት ወሰዋልፍ ለትነዘመ በርናምጅ አጀኒት ወሸባብ እብ ብዝሔ ሹሩካም ዐለው። ሐምደኪ መንሱር ዐስማን። ዲብ ብዕድ ከበር ምን ንትዐዴ፣ ዲብ አፋልባ ምዴርየት ደቀምሐረ ለትዳለ መሽሩዕ ማይ ሲቶ ዲብ ዮም 25 ማዮ ደሐራ። እሊ እብ መዓወነት ሸዐብ ወሕኩመት ለትሸቀ መሽሩዕ ማይ፣ እብ ጣቀት ጸሓይ ለሸቄ ቦምባት፣ 75 ምትር ሙከዐብ ማይ ለትጸብጥ ባስከት ዐባይ፣ 3.2 ኪሎ ምትር ለልትመደድ ዐነድር፣ ክምሰልሁመ ሴዕ ንቅጠት ተውዜዕ ማይ ለከምክም ቱ። ሙዲር ምዴርየት ደቀምሐረ አሰይድ የማነ አበረ እተ ለአስመዐያ ከሊመት፣ ሸዐብ አፋልባ ቀደም እላ ማይ እግል ልርከብ መሳፈት ረያም ወርድ ክምሰል ዐለ ዲብ ለሐብር፣ ለዱሉይ እሎም ለሀለ መሽሮዕ መሐገዞም ለባልሕ ሰበት ቱ፣ ስካን ዓቅቢት ወእዳረት ሰኔት እግል ሊደው እሉ፣ እግል ከልትነፍዖ እቡ ትፋነዮም። ለመሽሮዕ ጾር እማት ወአጀኒት ለለአርሄ ክምሰልቱ ለሐበረ መስኡል ፈሬዕ ማይ አቅሊም ግብለት አሰይድ ክብሮም ምስግና፣ ሸዐብ ዱሉይ ለሀለ መሽሮዕ ደማነት እግል ልርከብ እግል ልትጻገም እሉ አተንብሀ። መስኡል እዳረት ደዋይሕ አፋልባ አሰይድ ዘርእሰናይ ኪዳነ እብ ጀህቱ፣ ዲብ እዳረት ማይ ለትሸቄ ልጅነት ቃይመት ክምሰል ህሌት እንደ ሐበረ፣ ለትጀረ ከራብ ዐነድር ትግባእ ወአላት አጊድ አትሳናይ እግል ልግባእ እላ ክምሰልቱ ሸርሐ። ስካን እብ ጀሀቶም ለገብእ ወቀይ ዲብ መናበረቶም ሐል ክምሰል አምጽአ እሎም ዲብ ወድሖ፣ እብ ሳፍየት ገበይ እግል ልትነፈዖ እቡ መስኡልየት ናይ ክል መዋጥን ክምሰልተ አከደው። እግል ህግየ ትግርኛ እግል መደት ሰለስ ወሬሕ ለደርሰው አንፋር እዳረት አቅሊም ምግብ እት ዮም 26 ማዮ ደሐረው። ምዲር ዓም ቅስም እዳረት ወማልየት አቅሊም ምግብ አሰይድ ተኬ ቀለተ ዲበ ለአስመዐ ከሊመት፣ ለተእሂል እዳረት አቅሊም ምግብ ምስል ውዛራት ተዕሊም ወእዕላም ክምሰልሁመ ቅስም ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት ለአትነዘመ ክምሰልቱ እንዴ ሐበረ፣ ዲብ ዕጉል አግቡይ ክታበት ትግርኛ ለወደዉ ወራታት ሰኒ ሴድያይ ክምሰል ዐለ ሸርሐ። መስኡል ውሕደት ጠወሮት መቅደረት አዳም አሰይድ በረኸት ታደሰ እብ ጀህቱ፣ ለተእሂል ዲብ 29 አርእስ ለአተንከበ ክምሰል ዐለ ወደሐ። ወኪል ለአትደሐረው እብ ጀህቱ፣ ለተእሂል ቅድረት ክታበት እግል ህግየ ትግርኛ ለለአትሓይስ ዲብ እንቱ ክምሰል ረክበው እንዴ ሐበረ፣ ክእነ ለመስል ድሩስ ግረ እላመ እብ ትሉሉይ እግል ልትሀየብ ትፋነ። መመቅርሓይ ሽቅል እዳረት አቅሊም ምግብ አሰይድ ዘርኢት ተወልደብርሃን ዲበ ቀደመ ከሊመት ካቲመ፣ መነዝመትለ ድሩስ ለአርአው ሕስር ዛይድ ዲብ ለሐምድ እብ ፍዕል እግል ልሽቀው እቡ ወዲብ መሻቂቶም እግል ለሓሉፉ ትፋነ። ሓይሳም ወሓይሳት ሐቆ እለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። ሩስየ ዲብ መዲነት ኬቭ፣ ዩክሬን ለህለው ክሎም መዋጥኒን ድወል ብዕድ እብ ሻፍገት እግል ልፍገሮ አተንበሀት። ዲበ መዲነት ለትወድዩ ህጁማት ረድ ፍዕል ክምሰል ተአደቅቡ ዲብ ተሐብር ቱ ህዬ፣ ሩስየ እለ ሐዝር ቅድምት ለህሌት። እምበል እሊመ፣ ውላድ ዩክሬን ላቶም መደንይን አርወሐቶም እግል ለአንግፎ፣ ምን ናይ ዐስከርየት መሳኔዕ ወብዕድ መአሰሳት ሕኩመት ለብእቱ ድዋራት እግል ሊሪሞ ሕብርት ህሌት። ዩክሬን ዲበ ሐልፈ አምዕሎታት ቅሩብ ዲብ ሩስየ እበ ወዴቱ ህጁም ዝያድ 20 ደረሰ ክምሰል ቀተለው ለሐበረ ተቃሪር፣ ሩስየ ዲብ መዲነት ኬቭ ወብዕድ ድዋራት ዩክሬን ተረታ ለትትፈደ እቡ ህጁማት ወደ ክምሰል ህሌት ለአፍህም። ለህጁም አንበተ እንዲኢኮን፣ ታምም ክምሰል ይሀለ ለሐበረት ሩስየ፣ ዩክሬን ዲብ አህዳፍ መሳልም ለወዴቱ ህጁም ዐውል ቃሊ እግል ለአድፈዐ ክምሰልቱ አትአመረት። ሩስየ ቀደም እላመ ዲፕሎማሲይን ናይ ድወል ብዕዳት ምን መዲነት ኬቭ እግል ልፍገሮ ቀራር ሑልፍት ክምሰል ዐለት ለልትዘከር ቱ። ፍንጌ ሩስየ ወዩክሬን ገብእ ለሀለ ህጁም እብ ፍንቱይ እትለ ሰነት ጎና ዝያድ ክምሰል ኬለመ ተቃሪር ለሐብር። አሜሪካ ዲብ አንፋር ሕልፍ ኔቶ ላተን ድወል ኦሮበ ትወድየ ለጸንሐት ሐዞት ዐስከርየት እግል ተንቅሰ ክምሰል ትቀድር ጌመመት። ለስታቲብ ዲብ ዐገል ርኢስ ዶናልድ ትራምፕ ለይአተፈቀያ ድወል እግለን ለአከስስ ክምሰልቱ ለሐበረው ዔማታት አክባር፣ አሜሪካ እግለ ድወል ትወድየ ለጸንሐት ሰዳይት ጣኢራት ሐርብ፣ መራክብ ወድሮናት እግል ትንቀስ ክምሰልቱ ሸርሐት። ለድወል እብ እምበል እሊመ፣ ምን አሜሪካ ረክባሀ ለጸንሐያ ሰዳይት ሳብማሪናት እግል ልሕገላሀ ክምሰልቱ ትሐብር ህሌት። ዲብ ቃረት ኦሮባ ለሀላ ዐደድ ዴሻ እግል ተንቅሱ ክምሰልቱ ለትሐብር አሜሪካ፣ ዲብ ጀርመን ለህለው ሌጠ እብ ዝያድ 5000 እግል ተንቅሶም ክምሰልቱ ወስታት ክምሰልባመ ሕብርት ህሌት። አሜሪካ እግል ብዝሓት ድወል ዲብ ሐርብ ኢራን መጦረ ሰበት ኢበጥረያ ተሐምየን ክምሰል ጸንሐት ለልትአመር ቱ። እሊ ተጠውራት ሐዲስ፣ ዕላቀት አምን ወዐስከርየት አሜሪካ ወድወል ኦሮባ ዲብ መሻክል እግል ልካረ ክምሰል ቀድር ልትጌመም ሀላ። ናይ ደንጎበ ከበር ህንድ። ህንድ ወሱክ ንዛም ሚሳይል S-400 ምን ሩስያ እግል ትትዛቤ ትትፋሀም ክምሰል ህሌት ሐበረት። እሊ ጥዉር ጽዋር ስያደት ደውለታ እግል ተአድምን ምህም ዶር ክምሰልቡ ለሐበረት ሕኩመት ህንድ፣ ለትመልኩ ዐደድ ስላሕ ዘበናይ ክምሰል ትወስኩመ ውድሕት ህሌት። ህንድ ቀደም እላ ሐምስ ምን ለጽዋር ክምሰል ከርዐት እንደ ሐበረት፣ ምስል ሩስያ እንደ ትሳዴት እግል ተአፍሬ ምራድ ክምሰል ባመ ውድሕት ህሌት። እምበል እሊመ ህንድ እሊ ሐዲስ ዝቤ ዲብ ፍዕል ክምሰል ወዐለ፣ ንዛም ሚሳይል S-400 ምን ሩስያ እግል ትትዛቤ እብ ዝያደት ትትፋሀም ክምሰል ህሌት ወንየት ክምሰልባ ትወዴሕ። እሊ ሐዲስ ጂል ጽዋር እስክ 600 ኪሎ ሜትር እንደ ትፌተታ ለትለከፈ ዲቡ ሚሳይላት ብዕድ እግል ለአፍሽል ክምሰል ቀድር ሰብ መቅደረት ዐስከርየት ሩስያ ለሐብሮ። ሓይሳም ወሓይሳት ናይ እለ ሰዓት አክባር እግል አትምም ገሌ ጽበጥ ርእሱ እግል እትገምግልኩም። ሜርሐት የመን፣ ኡዝቤክስታን ወኒከራጓ እብ መናሰበት ዒድ ሕርያትና ልእኮታት አሰናይ ነድአው። ዒድ አልአድሓ አልሙባረክ ዮም እት ኩለ ወጠን እብ ነያረት ተዐየደ። ዲብ ዐሰብ እብ ሸክል መህረጃን ገብእ ለአስመነ በራምጅ ሕርየት ተመ። ሩስያ ውላድ ካርጅ ላቶም ምን መዲነት ኬቭ እግል ልፍገሮ ተተንቢህ። አሜሪካ ዲብ አንፋር ሕልፍ ኔቶ ላተን ድወል አውሮባ ትወድዩ ለጸንሐት ዶር ዐስከርየት እግል ተአንቅሱ ክምሰልቱ ሐበረት። ህንድ ወሱክ ንዛም ሚሳይል S-400 ምን ሩስያ እግል ትትዛበ ትትፋሀም ክምሰል ህሌት ተሐብር። በኪት አውካድ ዒድ አልአድሐ ዲብል ናይ እለ ሰዓት አክባር እትለ ተምም ወቅት ኬር ወበርከት ምስል ለተሌ በራምጃትና።